ଚାରି ଦିଗେ ଚାରି କବାଟ ଦେଇ, ମନ୍ଦିରେ ରହିଲେ ଚତୁରୀ ରାଇ, ଦ୍ୱାରପାଲ ରହିଲେ ଏକ ଜାଣ, ତାହାର ଅଟଇ 14 ଚରଣ, 18 ଗୋଟି ତାର କାନ ମା, 20 ତାର ନୟନ। ପେଟ ତାର ତିନି, ସେହି ମହାଜ୍ଞାନୀ ସନ୍ଥ ଜଣେ, 25 ତାର ବଦନ। ମାମୁଁ ଗୋ, ଏ ମା ସାତ ସମୁଦ୍ରରେ ପିଉଛି ପାଣି, ଭ୍ରମଣ କରୁଛି ସେ ବେଲ ଜାଣି। ଆଗୋ ସାତ ସମୁଦ୍ରରେ ପିଉଛି ପାଣି, ଭ୍ରମଣ କରୁଛି ସେ ବେଲ ଜାଣି। ଆଗୋ ତାଲା ପଡ଼ିଛି ଲାଗିଛି କବାଟ, ହେ ତାଲା ପଡ଼ିଛି ଲାଗିଛି କବାଟ, ହେ ମଶା ଗଳିବାକୁ ନାହିଁ ବାଟ, ଭାଷେ ଜୟଦେବ ହୀନ। ଆରେ ଏଥି ଭାବ ଅର୍ଥ ମା କରିଲେ ପଣ୍ଡିତ, ଆଗୋ ଏଥି ଭାବ ଅର୍ଥ ମା କରିଲେ ପଣ୍ଡିତ ସନ୍ଥ ଜନେ। ମାମୁଁ ଗୋ ଲାଗିବ 15 ଦିନ। ଯେନ୍ ଆଗୋ ମାମୁଁ, ମୁଇଁ ଯେନ୍ ଜୁଗୁଆ ରଖିଛେ, ସାତ ସମୁଦ୍ରରେ ପାଏନ୍ ପିସି ଗୋ ମାମୁଁ। ମାମୁଁ ଗୋ, କାଁ ବୋଇଲେ ବୁଝିଲ? ଚାରିଦିଗେ ଚାରି କବାଟ ଦେଇ, ମନ୍ଦିରେ ରହିଲେ ଚତୁରୀ ରାଇ, ଦ୍ୱାରପାଲ ରହିଲେ ଏକ ଜାଣ, ତାହାରି ଅଛି 14 ଚରଣ, 18 ଗୋଟି ତାର କାନ ଯେ, 20 ତାର ନୟନ, ପେଟ ତାର ତିନି, ସେହି ମହାଜ୍ଞାନ, 25 ତାର ବଦନ। ବୋଇଲେ 25ଟା ତାର ମୁଣ୍ଡ ଅଛି, 25ଟା ମୁଣ୍ଡ। ମାମୁଁ ଗୋ, ଯେନ୍ ଅସୁର ପିଲା ଯୁଗଲେ, ପ୍ରକୃତରେ ଯଦି ଆମେ କୃଷ୍ଣଙ୍କର ଦୂତ, ଦୂତ ହେବାରୁ ଦୂତୀ, କେନ୍ ଅସୁର ହେଲେ ଆମକୁ ଅଟକେଇ ପାରବା? ଆମର ପଛେ ତ ଚକ୍ର ଅଛେ, କୃଷ୍ଣଙ୍କର କାରଣ ଅଛେ, କିଏ ଆଗକେ ଆଇ ପାରବା? ଆଗୋ କୃଷ୍ଣ ଆଜ୍ଞା ପାଇଁ ଦୂତିକା ଗଲା, ରାଧିକା ସଦନେ ପ୍ରବେଶ ହେଲା। ତାଲା ଲାଗିଛି ଲାଗିଛି କବାଟ, ତାଲା ଲାଗିଛି ଲାଗିଛି କବାଟ, ଜଗି ଅଛି ଦ୍ୱାରପାଲ। ମାମୁଁ ଗୋ, ଆର୍ କାଣା ଜାନିଛ? ଇ ମା ତାର ନାକ କାନ ଗୋ ଭୂତ ସମାନ ସନ୍ଥ ଜନେ। ତାର ଦେହ ପର୍ବତ ଆକାର। ତା ନୀଳା ନୁହେଁ, ନୁହେଁ ମଣିଷ, ଏ ତ ପ୍ରଜଙ୍ଗ ଦୈତ୍ୟର ସୁତ। ପ୍ରଶସ୍ତ ବିଷ୍ଣୁ ଦର୍ଶନେ ହେବ ଯୋଗ ମୁଖ୍ୟ, ବ୍ରଜ ଧୂଲା ସିଞ୍ଚିଲା ତୁରିତ। ଆର୍ ସେଇ ହେଲା ସ୍ୱର୍ଗ ପ୍ରାପ୍ତ। ଆର୍ କୁହୁକ ମନ୍ତ୍ରରେ ତାଲା ଖୋଲିଦେଲି ସଜନୀ ଲୋ, ଆର୍ ଜୟଦେବର ଚରିତ। ମାମୁଁ ଗୋ, ଖୁଲା କିନି ଦେଖ। ଏ ମା ତହୁଁ ଦୂତିକା ସତ୍ୱରେ ଚଲିଲେ, ଚନ୍ଦ୍ରସେନା ପୁରେ ପ୍ରବେଶ ହେଲେ। ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ, ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ, ରାଧାକୁ ଭେଟିଲେ ଏକାନ୍ତ ଯୁଗେ। ଦେଖି ରାଧିକା ଚନ୍ଦ୍ର, ଆର୍ ଧରି ଦୂତୀ କର ନେଇ ନିଜ ପୁର ସଜନୀ ଲୋ। ସଖୀ ଲୋ କିନି ମତେ ମୋର ପୁର। ନା ଗୋ। ମାରେ କଦଲ ଗଛକେ ମେଲି ଫକୁ ଫକଲା, ଆର୍ ପୂର୍ବ ସାଙ୍ଗ ଦେଖିକରି ସଏଲି ଛାତି ମୋର ଫକଲା ଲୋ। ଏ ପଟା ତ ପଟା ଦିବିର ପଟା, ଚୁଆଁରୁ ଘିଚଲି ପାଞ୍ଚ ଛଅଟା। ପଟା ତ ପଟା ଦିବିର ପଟା, ଚୁଆଁରୁ ଘିଚଲି ପାଞ୍ଚ ଛଅଟା। ଆହୁରି ପଟାଟେ, ଆହୁରି ପଟାଟେ, ଏକଲା ଦୁକଲା ଦେଖିଲେ ମୁଇଁ କହେତି କଥାଟେ। ମାରେ ତତେ ମୁଇଁ ଜାନିଛେ, ତତେ କାଦଲା ଘାଟୁ ଚିହ୍ନିଛେ, ତତେ କାଦଲା ଘାଟୁ ଚିହ୍ନିଛେ, ତୁଇ ଚଲ ମଲ ଗୁରି, ତୁଇ ଚଲ ମଲ ଗୁରି, ଆରୁ ହେଡ଼ ଲଗା ଝୁରି। ପଲୋ ତୋର ଘରେ ବନ ବନ ବାହାରେ ଝୁଟି। ଘରେ ବନ ବନ ବାହାରେ ଝୁଟି। ଆଗ ଢବା ପଜମେଲା, ଆଗ ଢବା ପଜମେଲା। ଏ ବାରିଆଡ଼େ ତୋର ଚୋର ସମ୍ଭାଲେ। ଏ ବାରିଆଡ଼େ ତୋର ଚୋର ସମ୍ଭାଲେ। ସିନ୍ଦୁଆରେ ତାଲା। ଚିହ୍ନାଲେ ମକ୍ର। ଏ ଯା ହେଲା ନ ହେଲା, ଗୁଡ଼କେ କସନା ପାଏଲା ନ। ଭାଇ, ମୁଇଁ ତୁମର କଥା କେତେ ହେତୁଥିସି ଲୋ। ସତେ? ମୁଇଁ ବିଲା କେତେ ହେତୁଥିସି ଲୋ। ସତେ ଲୋ? ହଏ। ଚିହ୍ନାଲେ ମକ୍ର। ଏ ତୁମେ କାଲେ ନି କି ଯୁଗେ ନି ଏତ୍କି ସାଥି କେନ୍ତା ଆସିଛ ଭାଇ? ତମକୁ ଦେଖିକିରି ମତେ ବଢ଼ିଆ ଡରଟେ ଲାଗୁଛେ। ନା, କାଏଁ ଡର ଲାଗ୍ସ ଲୋ? ଆମେ ଆଇଛୁ କେତେ ଦିନୁ ଥରେ ଯେ ତୁମେ କୁସତ ହେତ। ହେନ୍ତା ନାଇଁ ସିଲୋ ମକ୍ର। ହଁ। ହେ କେଡ଼େ କାମେ ଆଇଲ ନିଶା ରାତି ଲୋ, ସମକଟା ସୂରଜମୁଖୀ। ହେ କଲା କିଟି କିଟି ଅନ୍ଧାର ରାତିରେ କାଏଁ ଯେ ଆସିଛ ଦୂତୀ। ହେ କେଡ଼େ କାମେ ଆଇଲ ନିଶା ରାତି ଲୋ, ସମକଟା ସୂରଜମୁଖୀ। ହେ କଲା କିଟି କିଟି ଅନ୍ଧାର ରାତିରେ କାଏଁ ଯେ ଆସିଛ ଦୂତୀ। ମୋର୍ ଶାଶୁ ଶଶୁର ଘରେ ଶୁଇ ଅଛନ୍ କା, ଘରେ ଶୁଇ ଅଛନ୍ ରେ, ଘରେ ଶୁଇ ଅଛନ୍। ଏ ମକ୍ର। ଏକଲା ନନ୍ଦ ଶୁଇଛେ ଫୁଟି ଫୁଟି ଲୋ, ସମକଟା ସୂରଜମୁଖୀ। ହେ କଲା କିଟି କିଟି ଅନ୍ଧାର ରାତିରେ କାଏଁ ଯେ ଆସିଛ ଦୂତୀ। ଚିହ୍ନାଲେ ମକ୍ର। ଏ ତୁମର ଘର ଆଡ଼େ ସବୁ ଭଲ୍ ଭଲ୍ କାଏଁ ଭାଇ? ହଏ, ହଏ। ଏ ତୁମର ଛୁଆ ପୁତା କେନ୍ତା ଅଛନ୍ ଲୋ? ନା, ଆମର ଗୁଟେ ଛୁଆର ଦିହେ ଭଲ୍ ନିନ ଯେ, ହେଥିର୍ ଲାଗି ଆମେ ତୁମର ଆଡ଼େ ନାଇଁ ଗୋ। ସତେ କେଁ? ହଏ। ହେ ଭଲ୍ ମନ୍ଦ ପଦେ କହଲ ମକର, କେନ୍ତା ଅଛନ୍ ବାବୁର ବାପା? ବୋଲେ ହେ ଇସନ୍ କାଏ ଶାଶୁ ଶଶୁର, ତୁମର କେନ୍ତା ଅଛନ୍ ଛୁଆ ପୁତା? ହଏ, ହଏ। ହେଥିର୍ ଲାଗି ଇଟା ନାଇଁ ଦେଖବାର୍, ଏତେ ଉଲେଇ ହେଇଛେ। ତୋତେ ଲାଇଲି ଗଜା ଭଇସିଆ। ହଏ। ସତେ କେଁ? ମୋର୍ ମକର ବି କାଜରା କରୁଥିଲେ। ହଏ, ତମକେ ଲାଇଲି, ଜାଣା ତାଣା କହୁଛ। ଭଲ୍ ମନ୍ଦ ପଦେ କହଲ ମକର, କେନ୍ତା ଅଛନ୍ ବାବୁର ବାପା? ବୋଲେ ହେ ଇସନ୍ କାଏ ଶାଶୁ ଶଶୁର, ତୁମର କେନ୍ତା ଅଛନ୍ ଛୁଆ ପୁତା? ମତେ ଦେଖି କରି ହସୁଛ ନାଗରୀ ରେ, ହସୁଛ ନାଗରୀ ରେ, ହସୁଛ ନାଗରୀ। ତମକୁ ଦେଖି କରି ତୁଲକେ ଛାତି ଲୋ, ସମକଟା ସୂରଜମୁଖୀ। କଲା କିଟି କିଟି ଅନ୍ଧାର ରାତିରେ କାଏଁ ଯେ ଆସିଛ ଦୂତୀ। ଦାଦା ଭାଇ, ତୁମେ କାହିଁ ଆସିଛ ଯେ? ଏ ମାତ୍ର। କାଁ ହେଲା ଲୋ? ଏ ମାତ୍ର। କାଁ ହେଲା ଲୋ? ଏ ଆମେ ଯାଚିଲାଗି ଆଇଛୁ। ହଁ। ତୁମେ ଯଦି ରାଗ ରିସ୍ମି ନାଇଁ ହେବ, ହେଲୋ? ବୋଇଲେ ଆମେ କହେମୁ। ଇ ମାଇ ମକରମା ଭିତରେ ରିସ୍ମି ହେସନ୍। ଏ ମାତ୍ର। କାଁ ହେଲା ଲୋ? ସତେ ରିସ୍ମି ନାଇଁ ହେବ। ସତେ ରିସ୍ମି। ମା ଦୂତିକା ବୋଇଲେ ଶୁଣ ଲୋ ସଇ, ଗୁପତ କଥାଏ କହିବି ମୁହିଁ। ମତେ ପେଶିଛନ୍ତି ନନ୍ଦର ନନ୍ଦନ, ତୁମଠାରେ ତାଙ୍କର ବୋଲୁଛି ମନ ଶ୍ଵେତ ଫୁଲର ଭ୍ରମର। ମା ନାରାୟଣ ସଙ୍ଗେ ଲୋ ବିହରିବ ରଙ୍ଗେ ରାଧିକେ ଲୋ। ଏ ଧନ ପୂର୍ବେ କଲ କେତେ ପୁଣ୍ୟ। ଦେଖିଆ ଗୋ ମାମୁଁ, ଇ ମା ମୋର୍ ଗୁଡ଼େ ଦେଖ ତ ଚେବି ଦେଲା, ଚେବି ଦେଲା। ହେଟା। ମାମୁଁ ଗୋ, ଦେଖ ତ ମାମୁଁ, ମୋର୍ ମକର ଘରେ ଆସିଛ, ମୁଇଁ କେଡ଼େ ବଡ଼ କଥାଟେ କହେବେ ଗା ବୋଲି ସାଙ୍ଗେ ବସୁଛି। ଭାଇ ଖାଇନି ହେଲା କଥାବାର୍ତ୍ତା ମାନେ କହୁଛି ଗୋ। ଇ ମା, କାଁ କଥା କହିଲେ? ମାମୁଁ ଗୋ, ଦୁଃଖ ପାଉଛ? ମାମୁଁ ଗୋ, ମୁଇଁ ତ ସେ ପିଲାକେ ଭେଞ୍ଜା ବସେ, ସେ ପିଲା ଘରେ ମଧ୍ୟ ମାଇ ବସନ୍, ହେନ୍ତା କଥା। ହଁ ଯେ, ଆମେ କାଁ ବଏଲୁ? ସେ ପିଲାକେ ଉଇଲ୍ ନି ଲାଗବା, ଆଁଖେ ଦେଖବ ପଲେଇ ଆଇବ, ହେନ କେ ଘର ବନାବ? ସେ ପିଲା କାଁ ବୋଲସ? ଭଞ୍ଜା ବସି ଗୋ। ଏଟା ତ ସୁବିଧା ହେବା ଗୋ। କାଁ ହେଲା ଯେ? କୁକୁଡ଼ା ପୁଷବୁ ଗଞ୍ଜା, ନବ କରବୁ ଭଞ୍ଜା ପରେ ଗୋ। ସରମ ନି ଲାଗବା। ଆଗୋ ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ତମର ଖଟବାର 12-14 ବର୍ଷ। ଆମର କଥା ମାନ। ଏ ଦେଖ, ମୋରଟା ଦୁଇଟା ଫେର କାନେ ଗୋ। ଆଗୋ ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ, ତୁଇ କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହି ନ ପାଉ ଲଜା, ସେ ଅବା ବାଲକୁମର। ଆଲୋ ସେ ଅବା ନ ଜାଣି କହିଥିବେ ପୁଣି ସଜନୀ ଲୋ ସଜନୀ, ତୋର ତ ମନେ ନେଇ କଲୁ ବିଚାର ଲୋ ସଜନୀ। ମା ଦୂତିକା ବୋଇଲେ ପୂର୍ବ ଚରିତ୍ର, ପାସୋରିଲ ମଞ୍ଚେ ହୋଇନ ଜାତ, ହୋଇନ ଜାତ। ପିତା ସତପାଲି ବନେ ଗମନ, ପିତା ସତପାଲି ବନେ ଗମନ, ଯୁବା କାଲେ ସୀତା ନେଲା ରାବଣ, ସୁଗ୍ରୀ ସଙ୍ଗେ ମୈତ୍ର ହୋଇ। ମା ସେ ସେତୁ ବନ୍ଧ ବାନ୍ଧିଲ ଦଶ କନ୍ଦ ଛେଦି। ସଜନୀ ଲୋ, ଆଣିଲେ ତୁମକୁ ବରି। ଏ ମା ରାଧିକା ବୋଇଲେ ପରପୁରୁଷ, ଏ ମା ରାଧିକା ବୋଇଲେ ପରପୁରୁଷ, ଏ ଛୁଇଁଲେ କି ଧର୍ମ ହୋଇବ ନାଶ। ଏ କୁଲଶୀଲ ମହତରେ ଉତ୍ତମ, ଆର୍ କେମନ୍ତେ କରିବି ଦୂଷିତ କର୍ମ, ଆଉ ଅଧିକ ନେ କହ। ହେ ତୁମ ବିନା ଅନ୍ୟ ହୋଇଥିଲେ ଆନ ସଜନୀ ଲୋ ସଜନୀ, ପାଇଥାନ୍ତୁ ଅପଚୟ ଲୋ ସଜନୀ। ଏ ମକର। କାଁ ହେଲା ଲୋ? ମୋର୍ କଥା ମାନ, ଲାଭେ ରହେବ। ଏ ଆମେ ଯେନକେ ନାଇଁ ବେଲେ ନାଇଁ, ଆର୍ ଯେନକେ ହଁ ବେଲେ ହଁ। ଆବ ରାଧେ, ଏ ରାଧେ, ହଇଲୋ ରାଧେ, କହିଛନ୍ତି କନେଇ। କରିଣ ବହୁ ପ୍ରାର୍ଥନା, କରିଣ ବହୁ ପ୍ରାର୍ଥନା, କରିଣ ବହୁ ପ୍ରାର୍ଥନା। ତୋ ରୂପ ଚାହିଁ, ତୋ ରୂପ ଚାହିଁ, ଏ ରାଧେ, ଭଇଲ ରାଧେ, କହିଛନ୍ତି କହ୍ନେଇ। ଏ ରାଧେ, ଭଇଲ ରାଧେ, କହିଛନ୍ତି କହ୍ନେଇ। ରୂପ ମଧ୍ୟେ ରୂପବତୀ, ନାରୀ ମଧ୍ୟେ ମହାସତୀ। ହେ ରୂପ ମଧ୍ୟେ ରୂପବତୀ ମା, ନାରୀ ମଧ୍ୟେ ମହାସତୀ। ହର ବ୍ରହ୍ମା ଯାକୁ ଧ୍ୟାଇ, ହର ବ୍ରହ୍ମା ଯାକୁ ଧ୍ୟାଇ, ହର ବ୍ରହ୍ମା ଯାକୁ ଧ୍ୟାଇ। ଆର୍ ତାକୁ ନ ପାଇ, ତାକୁ ନ ପାଇ, ଏ ରାଧେ, ଭଇଲ ରାଧେ, କହିଛନ୍ତି କହ୍ନେଇ। ଏ ରାଧେ, ଭଇଲ ରାଧେ, କହିଛନ୍ତି କହ୍ନେଇ। ସାତ ଜନ୍ମର ପୁଣ୍ୟ ଫଳ ଏବେ ତୁମେ ତ ପାଇଲ। ଧନ୍ୟ ଧନ୍ୟ ତୋର ଜନମ ମା, ପତି ହେବେ ଘନଶ୍ୟାମ। ଚନ୍ଦ୍ର ସୂର୍ଯ୍ୟ ଯାକୁ ଧ୍ୟାଇ, ଚନ୍ଦ୍ର ସୂର୍ଯ୍ୟ ଯାକୁ ଧ୍ୟାଇ, ଚନ୍ଦ୍ର ସୂର୍ଯ୍ୟ ଯାକୁ ଧ୍ୟାଇ। ଆର୍ ତାକୁ ନ ପାଇ, ତାକୁ ନ ପାଇ, ଏ ରାଧେ, ଭଇଲ ରାଧେ, କହିଛନ୍ତି କହ୍ନେଇ। ଏ ରାଧେ, ଭଇଲ ରାଧେ, କହିଛନ୍ତି କହ୍ନେଇ। ଏ ମକ୍ର। କାଁ ହେଲା ଲୋ? ଏ ଆମର କଥା ମାନ, ଲାଭେ ରହେବ। ଚିହ୍ନାଲେ ମକ୍ର। ହେ ତୁତି ନ କହଲ ଚୋରା ପ୍ରୀତିର ସେ କଥା। ଦୂତୀ ନ କହଲ ଚୋରା ପ୍ରୀତିର ସେ କଥା। ଶୁଣି କଥା ତୋର ଲାଗେ ମତେ ଡର। ଶୁଣି କଥା ତୋର ଲାଗେ ମତେ ଡର। ଘୁରି ଯାଉଛେ ମୋର ମଥା। ଦୂତୀ ନ କହଲ ଚୋରା ପ୍ରୀତିର ସେ କଥା। ଚିହ୍ନାଲ ମକ୍ର। ଦେଖ ଭାଇ, ଚୋରା ପ୍ରୀତି କରି କରି କେନ୍ତା କେନ୍ତା ଲୋକମାନେ ସରିଗଲେନ। ସବ୍ ଲାଭେ ରହୁଛନ୍। କେନ୍ତା କେନ୍ତା ଲୋକମାନେ ମରିଗଲେନ ମକ୍ର। ହଁ। ହେ ଚୋରା ପ୍ରୀତି କରି ଇନ୍ଦ୍ର ସୂର୍ଯ୍ୟ ଲାଗି ଅହଲ୍ୟା ହେଲେ ପାଷାଣ। ଲଙ୍କାର ରାବଣ ଜଗତେ ରହିଲା କଥା। ଦୂତୀ ନ କହଲ ଚୋରା ପ୍ରୀତିର ସେ କଥା। ଚିହ୍ନାଲେ ମକ୍ର। ଏଇଟା ନୁହେଁ ସେ ତ ଦୂତୀ ବନେ ଚଲନ। ହେ ମୋର କଥା ମାନି ତୁମେ ଫିରି ଯନ। ଏଇଟା ନୁହେଁ ସେ ତ ଦୂତୀ ବନେ ଚଲନ। ହେ ମୋର କଥା ମାନି ତୁମେ ଫିରି ଯନ। ନାଇଁ ଯାଉ ବଲେ ଇନ ଲୁକି ଦେନ। ଚାଲୋ, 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 ଆମ ନନୀ ଏଦେ ଆଇଲାନ। ଚାଲୋ, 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 କହିଛେ ବ୍ରଜ ମହାରାଜ। ମାମୁଁ ଗୋ, ଆମ ନନୀ କେନ୍ତା ନା ଯେ ଆମର ମକର ଘରେ ସୋର ନାଇଁ ପାଇବାର ଗୋ। ହେ ଆମ ନନୀ ବଢ଼େ ଏରା ଚଢ଼ି, ତୋ ତଣ୍ଟିକେ ତ ଦେବା ମାରି, ପଲେଇ ଯାଇନୁ ଦୂତୀ ସଜନୀ, ସହି ନେଇ ପାରୁ ତାର ରଡ଼ି। ଆମ ନନୀ ବଢ଼େ ଏରା ଚଢ଼ି, ତୋ ତଣ୍ଟିକେ ତ ଦେବା ମାରି, ପଲେଇ ଯାଇନୁ ଦୂତୀ ସଜନୀ, ସହି ନେଇ ପାରୁ ତାର ରଡ଼ି। ତୋର କଥା ଶୁନି ଛାଏ ମାରି ନେଲାନ, ସେ କଥା ଇନେ ଆରୁ ନାଇଁ କହନ। ତୋର କଥା ଶୁନି ଛାଏ ମାରି ନେଲାନ, ସେ କଥା ଇନେ ଆରୁ ନାଇଁ କହନ। ନାଇଁ ଯାଉ ବଲେ ଇନ ଲୁକି ଦେନ। ଚାଲୋ, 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 ଆମ ନନୀ ଏଦେ ଆଇଲାନ। ଚାଲୋ, ଚାଲୋ, ଆମ ନନୀ ଏଦେ ଆଇଲାନ। ଏ ବକ୍ର, ଏ ହା ଦେଖ ଭାଇ, ଆମ ନନୀ ଘରେ ଆସୁଛନ୍। ଏ ହେନ୍ତା ହେଲେ ନି କହେବ, ମୁଇଁ ଲୁକି ଦଉଛେ। ଏ ଚାଲ, ଆମର ବାରିଆଡ଼େ ଲୁକି ଦେଇଥିବ, ଚାଲ। ହଏ।